ສະຫວັດດີຄັບທຸກຄົນ ຕອນນີ້ກົບຢູ່ ນັ່ງລົດເມກຳລັງຈະເຂົ້າກຸງເທບທຸກຄົນ ໄປຫາຄຳສີເນາະ. ເດີນທາງປະມານ 2 ຊົ່ວໂມງ ແຕ່ວ່າເຮົານັ່ງໄປລົງສຸວັນນະພູມ ຈ້າງລົດລົງໄປຕໍ່ເລີຍ. ອ້າຍຕົງມາສົ່ງຜິດບ່ອນນະ ກໍເລີຍວ່າ ຂຶ້ນຢູ່ນີ້ເລີຍຊະ. ປົກກະຕິມັນກໍມີລົດຕູ້ນັ່ງໄປ ໄປລົງອັນນັ້ນອັນນີ້ນະ ໄປລົງໝໍຊິດບໍ ໄປລົງຫຍັງຫຼາຍບ່ອນນະ. ແຕ່ວ່າອັນນີ້ເຮົານັ່ງລົດທົວ ກໍຄືລົດເມແຫຼະທຸກຄົນເດ້. ເອົາ ນັ່ງລົດເມໄປລົງສຸວັນນະພູມ ໄປຮອດສຸວັນນະພູມແລ້ວຈຶ່ງຈ້າງລົດໄປຫາຄຳສີຕໍ່ເນາະ. ຄຳສີຢູ່ແຖວສວນ ຣ. 9. ເປັນຫຍັງ ທຸກຢ່າງຄືການເດີນທາງນະ ມາ ລາວກໍມາສົ່ງຜິດບ່ອນນັ້ນແຫຼະ ອ້າຍຕົງ ກໍເລີຍ ເອົ້າ ມານີ້ກໍຂຶ້ນລົດໄປຢູ່ນີ້ເລີຍຊະ ໄປຮອດກຸງເທບຈຶ່ງວ່າກັນ. ປົກກະຕິຄຳສີໃຫ້ນັ່ງລົດຕູ້ໄປລົງເຊັນທຣັນບາງນາ ແລ້ວກໍຈຶ່ງເອີ້ນລົດໄປ ຈຶ່ງນັ່ງໂບເຂົ້າໄປ ນັ່ງລົດຈັກຫັ້ນແຫຼະ. ແຕ່ອັນນີ້ເຮົາກະຢ່າມັນ ບໍ່ທັນລະ. ລົດອັນນີ້ແອເຢັນຈັ່ງຄັກເລີຍ ຕົງໄປສະໜາມບິນເລີຍກໍຄັກເນາະ ສຳລັບນັກທ່ອງທ່ຽວ. ເຈີແຕ່ຕ່າງຊາດສ່ວນຫຼາຍ ຄົນທີ່ຈະບິນໄປທ່ຽວ. ຈອດກວ້າງຂວາງດີ ລາຄາກະ 162 ນະທຸກຄົນ 162 ບາດ. ໄປ ດຽວຂໍຕົວນອນພັກກ່ອນ 2 ຊົ່ວໂມງເນາະ ເຈີກັນຢູ່ກຸງເທບທຸກຄົນ. ຮອດແລ້ວທຸກຄົນ ໂອ້ໂຫ ຫຼັບດີຂະໜາດເຈ້ ໃຫຍ່. ແລ້ວເຮົາຊິຂຶ້ນລົດຢູ່ໃສວະ? ເຂົ້າມາໃນສະໜາມບິນກ່ອນເນາະທຸກຄົນ ເຂົ້າຫ້ອງນ້ຳກ່ອນ. ກໍຕະຫຼົກຢູ່ເດ້ເນາະ ມາລົງຢູ່ນີ້. ໂອ້ ມື້ໜ້າຊິໄປຕ່າງປະເທດນີ້ ມາໄທກ່ອນແລ້ວ ຄັນໄປທ່ຽວພັດທະຍາ ກັບມາລົງນີ້ເລີຍ ສະດວກສະບາຍ. ເຂົ້າຫ້ອງນ້ຳກ່ອນ ສຸຂາ. ນີ້ທຸກຄົນ ມັນກໍຈະມີບອກເນາະ ຊິຕີ້ບັສ ລົດເມເຂົ້າເມືອງ ແທັກຊີ ແລ້ວກະສາຍສີແດງ ລົດໄຟຟ້າເຂົ້າເມືອງ B ຊັ້ນ B ເນາະ ເຮົາຢູ່ຊັ້ນ 3. ໄປ ຢາກຫົວຄຳສີເປັນຫ່ວງເນາະທຸກຄົນ ເປັນຫ່ວງກົບ ຢ້ານວ່າກົບໄປບໍ່ຮອດ. ແຕ່ວ່າຄຳສີລືມໄປວ່າ ກົບຫັ້ນໄປທ່ຽວຢູໂຣບມາແລ້ວ ຄົນດຽວມາແລ້ວ ກໍເລີຍບອກມັນ ມຶງຈະເປັນຫ່ວງກູຫຍັງ ປະໄວ້ຫັ້ນແຫຼະ ສົ່ງແຜນທີ່ມາ ດຽວໄປຫາ. ວ່າຕອນແລກຊິນອນໂຮສເທວ ແຕ່ວ່າມື້ວານນີ້ພີ່ອຸ້ຍກໍບອກວ່າ ເອົ້າ ທຳໄມໄມ່ມານອນທີ່ນີ້? ກໍເລີຍວ່າ ອະ ລັງກຽດເຫລອ? ກໍເລີຍວ່າ ບໍ່ແມ່ນ ເຮົາເປັນຄົນກິນງ່າຍຢູ່ງ່າຍຢູ່ແລ້ວ ເລີຍໂອເຄ ໄປນອນກັບຄຳສີເອົາ. ມີແຕ່ນັກທ່ອງທ່ຽວ. ເຮົາຫ່າງຫາຍການທ່ອງທ່ຽວໄປດົນເນາະທຸກຄົນ ໄດ້ມາຢູ່ສະໜາມບິນ ມັນກະຮູ້ສຶກແບບຕື່ນເຕັ້ນອີກຄັ້ງໜຶ່ງທຸກຄົນ. ແຕ່ວ່າອັນນີ້ເຮົາເປັນທາງຜ່ານແລ້ວຊື່ໆ ຕື່ນເຕັ້ນເນາະ ຄິດຮອດຢາກໄປທ່ຽວອີກ ມັກການເດີນທາງ. ອະນຸມັດ. ລົດໄຟເຂົ້າເມືອງ ທຸກສະໜາມບິນເນາະ ທົ່ວໂລກກໍຈະມີລົດໄຟເຂົ້າເມືອງ ກໍສຳບາຍ. ອັນນີ້ເຮົາຈະໄປສາຍສີເຫຼືອງທຸກຄົນເດີ ຫົວໝາກ ໄປລົງສີອຸດົມ. ອັນກົບເລືອກມາລົງນີ້ນີ້ ຕອນແລກຄຳສີຫັ້ນບອກວ່າ ໃກ້ສຸວັນນະພູມບໍ່? ຄຳສີກໍວ່າໃກ້ເນາະ ກໍໂອເຄ ປະມານ 10 ກິໂລ. ຄັນຖາມວ່າໃກ້ສຸວັນນະພູມ ຊັ້ນກະຊິລົງສຸວັນນະພູມແລ້ວເອີ້ນລົດໄປ ແລ້ວມາເບິ່ງຈາກນີ້ໄປສຸວັນນະພູມ ເອີຍ ຈາກສຸວັນນະພູມນີ້ໄປໝ່ອງອັນເຮົາຊິໄປນີ້ ຈັກກິໂລ? 23 ກິໂລທຸກຄົນ ກໍໄກຢູ່ເດ້ ແຕ່ບໍ່ເປັນຫຍັງເນາະ ເຮົາຈະຊື້ຕົວລົດໄຟເຂົ້າເມືອງເອົາ. ປອນຫຼຽນ ຄືທຸກປະເທດເລີຍເນາະ ລົງສະໜາມບິນປຶບກະຊື້ຕົວ. ອັນນີ້ເຮົາຄືວ່າເຄີຍມາເທື່ອໜຶ່ງເນາະ ຕອນກົບກັບຈາກຢູໂຣບ. ອຸດົມສຸກ Yellow Line. ຫົວໝາກ 25 ບາດ. 25 ບາດທຸກຄົນ ໄປລົງຫົວໝາກກ່ອນ. ເດີ ເຮົາຢູ່ນີ້ ໄປລົງຫົວໝາກ ແລ້ວກົບກະຂີ່ເສັ້ນສີເຫຼືອງເນາະ ໄປອຸດົມ ນີ້ ສີອຸດົມ ຕົວນີ້ ເຮົາຢູ່ນີ້ປຶບ ໄປ ໜຶ່ງ ສອງ ສາມ ສາມສະຖານີ ປ່ຽນສາຍໄປຂີ່ສີເຫຼືອງເນາະ ໄປອີກ ໜຶ່ງ ສອງ ສາມ ສີ່ ຫ້າ ຫ້າສະຖານີ ໂອເຄ ໄປ. 25 ບາດ. ນີ້ ຕືດໆ ຄິດຮອດຢູໂຣບເລີຍ ໄປທຸກສະຖານີ. ມັນຈະມີລ້ຽວຊ້າຍລ້ຽວຂວາເນາະ. ມີແຕ່ຕ່າງຊາດເວີຍ. ເຂົາເຈົ້າລົງມາສຸວັນນະພູມ. ເຂົ້າພຸ້ນເອົາຊະ. ມີແຕ່ຕ່າງຊາດນະທຸກຄົນ ຕ່າງຊາດຫຼາຍເລີຍ. ຈະມີໝ່ອງນັ່ງ ນັ່ງເອົາເນາະ. ຫົວນະທຸກຄົນ ຄຳສີເປັນຫ່ວງກົບຢ້ານຫຼົງ ແຊັດມາຖາມວ່າຮອດໃສແລ້ວ ກໍເລີຍວ່າ ໂອ້ ຂຶ້ນລົດໄຟແລ້ວ ຊິຢ້ານຫຼົງຫຍັງ ກູໄປທ່ຽວມາຫຼາຍປະເທດແລ້ວ. ມັນກໍວ່າ ໂອ້ ຢ້ານອັນປາຕາຍນ້ຳຕື້ນ ເພິ່ນວ່າ. ອັນນີ້ເຮົາກໍຂຶ້ນແລ້ວ ຄຳສີກໍເປັນຫ່ວງວ່າຊັ້ນ ແຊັດມາຢູ່ນີ້. ຄຳສີນີ້ຖ້າກົບເນາະ ຖ້າກົບໄປຊິຖ່າຍຄລິບວ່າຊັ້ນ ກໍເລີຍບອກວ່າຊິໄປຮອດ BTS ໂຕຫົວໝາກ ໂຕນັ້ນຫັ້ນ ໂຕຈຸດສຸດທ້າຍສາຍສີເຫຼືອງນະ ແລ້ວໃຫ້ຄຳສີຫັ້ນມາຮັບ ແຕ່ຄຳສີກໍບອກວ່າຍ່າງໄປ ມັນປະມານຫຼັກກວ່າເນາະທຸກຄົນ ຍ່າງ 20 ນາທີ ແຜນກົບຫັ້ນກໍຊິຍ່າງໄປແຫຼະ. ໄປ ອັນ ເພາະມັນປ່ຽນສາຍບັດນີ້. ສະດວກສະບາຍນີ້ ປ່ຽນສາຍນີ້ ເດັກອອກເນາະທຸກຄົນ ອອກສະຖານີ ແລ້ວກະຍ່າງໄປອີກປະມານເກືອບກິໂລໜຶ່ງ ກິໂລໜຶ່ງກະແປັບດຽວ ຍ່າງໄປຈັ່ງຊີ້. ຄຳສີກະບອກວ່າບໍ່ວ່າງເນາະທຸກຄົນ ເຮົາໜ້າຈະໄດ້ຍ່າງເຂົ້າໄປບ້ານພີ່ອຸ້ຍ. ໂອ້ ກະມີແທັກຊີ ມີວິນເນາະ ແຕ່ວ່າເຮົາບໍ່ໄດ້ເອີ້ນວິນ ເຮົາຍ່າງໄປເອົາ ທາງອອກກຳລັງກາຍ. ໄດ້ຂ້າມລາງລົດໄຟ ຖືວ່າອາກາດດີນະທຸກຄົນ ບໍ່ໄດ້ຮ້ອນຫຼາຍ. ຕອນນີ້ກະ 4 ໂມງລະ ຂ້າມໄປຝັ່ງພຸ້ນເດ້ ເດ້ ມີທາງຂຶ້ນ. ຫົວໝາກ ຈະເອກັນຄືເກົ່າທົ່ວ MRT ສາຍສີເຫຼືອງ. ແຕ່ກ່ອນມາກຸງເທບນີ້ບໍ່ມັກທີ່ສຸດເດ້ທຸກຄົນ ການຍ່າງ ຍ່າງຂຶ້ນ MRT BTS ຈັ່ງຊີ້ ບໍ່ມັກ. ຕັ້ງແຕ່ເຮົາໄປເລີ່ມຍ່າງປ່າ ມັກທຸກຄົນ ໄດ້ອອກກຳລັງກາຍ ສຸຂະພາບເຮົາກະດີ ຍ່າງ. ອັນນີ້ກະເລີຍເປັນຄົນທີ່ວ່າມັກຍ່າງ ບໍ່ມັກແຕ່ຢ່າງດຽວເນາະ ຍ່າງເຂົ້າໄປໃນໃຈຄົນທີ່ບໍ່ມີໃຈ ເຂົາບໍ່ຮັກເດ້. ຮອດແລ້ວ ຫົວໝາກ ຖືວ່າອາກາດດີເລີຍນະ ລົມພັດຕະຫຼອດທຸກຄົນ. ຫົວໝາກ ເສັ້ນສີເຫຼືອງ ກໍບໍ່ເຄີຍຂີ່ຈັກເທື່ອ ບໍ່ເຄີຍຂີ່ຈັກເທື່ອເດ້ ຫົວໝາກ. ດົນໆມາເຂົ້າໃນເມືອງກະຖືວ່າກະໂອເຄເນາະທຸກຄົນ ມັນບາລານກັນ. ແລ້ວເຮົາກະເຂົ້າໄປຢູ່ນອກ ຢູ່ໄຮ່ຢູ່ນາ ຟັງສຽງທຳມະຊາດ ເພື່ອຊາດໄປຊາດມາ. ທາງເຂົ້າ ຕອນຊື້ປີ້ກໍກະໄປເຄົາເຕີເນາະ ສະບາຍ. ຂຶ້ນຝັ່ງສຳໂຮງ ແຕ່ພະນັກງານຈະບອກເນາະ ຂຶ້ນຝັ່ງໃດ. ມັນມີສອງຝັ່ງເດ້. ອັນນີ້ກໍເວົ້າເພື່ອຄົນບໍ່ເຄີຍນັ່ງລົດໄຟຟ້າທຸກຄົນ ລົດໄຟໃຕ້ດິນ ຫຼືວ່າ BTS ລົດໄຟຢູ່ເທິງຟ້າແບບນີ້. ອັນນີ້ຈະມີບັດໃຫ້ນະ ຢູ່ໄທ ກໍຄ້າຍໆແຕ່ລະປະເທດ ບາງປະເທດກໍເປັນບັດ ຕ້ອງຊື້ບັດເປັນຈັກມື້ 3 ມື້ 5 ມື້ ຊີ້ ຈັ່ງຊີ້. ຄືກໍໄປຢູໂຣບກໍຈະເປັນບັດເນາະ ຊື້ແບບບຸບເຟບໍ ຈະຢູ່ຈັກມື້. ມາຝັ່ງນີ້ ມີສອງຝັ່ງເດ້ ມັນຈະໄປຝັ່ງນີ້ກັບໄປຝັ່ງນີ້. ຜູ້ໃດບໍ່ເຄີຍທ່ຽວກໍຈະງົງເນາະ ກໍຫຼົງມາຫຼາຍເທື່ອແລ້ວ ຫຼົງມາຫຼາຍເທື່ອກ່ອນຊິຮອດຈຸດນີ້. ຜູ້ໃດຢາກທ່ຽວແບບກົບເນາະ ແນະນຳໃຫ້ລອງທ່ຽວ ມາທ່ຽວໄທກ່ອນ ຄົນລາວເນາະ ມາທ່ຽວໄທແລ້ວມານັ່ງ MRT ລົດໄຟໃຕ້ດິນ BTS ກໍຢູ່ເທິງຈັ່ງຊີ້ ມັນຈະອັນນັ້ນເອງ. ນີ້ ທຸກປະເທດຈະມີຄືກັນເລີຍ. ອັນນີ້ກໍເວົ້າເພື່ອຄົນບໍ່ເຄີຍໄປທ່ຽວເນາະທຸກຄົນ. ຫົວໝາກເຮົາຢູ່ນີ້ ກົບຈະມາຕົວນີ້. ບັດນີ້ມັນມີສອງຝັ່ງເນາະທຸກຄົນ. ຖ້າທຸກຄົນໄປຂຶ້ນຝັ່ງ ຈະໄປຝັ່ງນີ້ ຈະໄປລາດພ້າວຊີ້ ມັນກໍຈະໄປເດ້. ແຕ່ວ່າທຸກຄົນໄປຜິດ ແລ້ວຮູ້ວ່າຫຼົງ ກໍຫຼົງເນາະ ແລ້ວກໍກັບຄືນມາຝັ່ງນີ້ກໍໄດ້. ນີ້ເຮົາຈະໄປຝັ່ງນີ້ ສີອຸດົມ. ເພາະວ່າຕອນນັ້ນເຮົາຊິໄປສີອຸດົມ ແຕ່ເຮົາໄປຜິດທາງຫັ້ນນະ ມາລາດພ້າວຊີ້ນະທຸກຄົນ. ແບບປະສົບການ ລາວກໍລົງໂຕນີ້ ແລ້ວກໍຂີ່ກັບມາ ມາລົງໂຕນີ້. ຕ້ອງປ່ຽນລົດໄຟເນາະ ຖ້າວ່າຮູ້ວ່າຫຼົງ. ອີກ 7 ນາທີເນາະ ສຳໂລງ. ລາຄາ ລືມບອກລາຄານະທຸກຄົນ ຈາກກົບຢູ່ນີ້ໄປຫົວໝາກ ໄປສີອຸດົມ 35 ບາດທຸກຄົນ 35 ບາດ. ມາຕອນທຳອິດເຮົາ 25 ບາດ ຕອນນີ້ 35 ເປັນ 60 ບາດເນາະ. ເດ້ທຸກຄົນ ຄ່າລົດໄຟເນາະ ກັບມາແຕ່ອັນພຸ້ນແຫຼະ ສະໜາມບິນເນາະ 60 ບາດທຸກຄົນ 40 ພັນເນາະ ເງິນກີບເຮົາກະ ຢູໂຣກະ 1.5 ຢູໂຣ ດອນລາກະ 1.8 ຊະ. ຖືວ່າຄັນທຽບກັບຢູໂຣບເນາະ ຕາມທີ່ກົບໄປ ຖືກໃດ໋ ອັນນີ້ ລົດໄຟຟ້າ ຫຼືວ່າລົດໄຟໃຕ້ດິນອີ່ຫຍັງ ຢູ່ໄທຈະຖືກກ່ອນເນາະທຸກຄົນ. ແຕ່ມັນກໍມີບາງປະເທດທີ່ວ່າລົດໄຟທຸກສາຍ 7 ບາດເນາະ. ກົບກໍເບິ່ງຄລິບທ່ອງທ່ຽວຢູ່ ຄືວ່າຢູ່ໃສວະ ຄີກີດບໍ ຄາຊັກສະຖານອີ່ຫຍັງນີ້ແຫຼະ. ແຕ່ອັນນີ້ກໍຖືກແລ້ວ ຖ້າທຽບກັບບ້ານເຮົານະ ຢູ່ລາວ ບ້ານເຮົາພັດມັນບໍ່ມີເດ້ ລົດໄຟຈັ່ງຊີ້ ທີ່ເຂົ້າເມືອງກໍຕ້ອງເອີ້ນແທັກຊີ ເອີ້ນລົດເອົາຊີ້ນະ ມັນກໍຕ້ອງແພງກ່ອນຢູ່ລະ 40 ພັນ. ອັນນີ້ມາໄກໄດ໋ນີ້ ເສຍ 40 ພັນ. ໄປອີກຫ້າສະຖານີເນາະທຸກຄົນ ແລ້ວກໍຍ່າງໄປຕໍ່ອີກ 1.5 ກິໂລ ປະມານ 20 ນາທີ ຊິວໆ ເຫຼືອ 4 ນາທີຄັບ. ຫາກໍຄິດອອກນະທຸກຄົນ 1.5 ຢູໂຣຕໍ່ຖ້ຽວ. ຄັນຈຳບໍ່ຜິດນີ້ແມ່ນຢູ່ປະເທດໃດວະ ຢູ່ຢູໂຣບ ອອກໄປເທື່ອໜຶ່ງນີ້ສະຕາດ 4-5 ຢູໂຣພຸ້ນນະ ຂີ່ໄປເທື່ອໜຶ່ງເນາະ ຄັນເຮົາບໍ່ກົດເປັນບຸບເຟນະ. ສົມພໍພວກຕ່າງຊາດມາໄທ ເຂົາເຈົ້າຈຶ່ງມັກ ເພາະວ່າຄັນທຽບຄ່າຄອງຊີບ ຄ່າອີ່ຫຍັງ ຄ່າລົດ ຄ່າກິນ ຄ່າຫຍັງ ມັນຖືກກ່ອນເລີຍນະ. ເຮົາກໍບໍ່ເຂົ້າໃຈເນາະ ຈົນກວ່າທີ່ວ່າໄດ້ໄປທ່ຽວຢູໂຣບ ແລ້ວກັບມາປຽບທຽບ ເງິນເຂົາເຈົ້າໄດ້ສ່ຳນັ້ນ ເຂົາມາທ່ຽວຢູ່ນີ້ແບບ ໂອ້ໂຫ ແບບມັນຖືກເລີຍທຸກຢ່າງເລີຍ. ກົງກັນຂ້າມຄືກົບໄປເນາະ ຄົນລາວໄປກະທຸກຢ່າງແພງ. ລົດກຳລັງຊິມາ. ຄົນເບິ່ງກົບກະສ່ວນຫຼາຍເປັນຄົນຢູ່ຕ່າງປະເທດເນາະ ຄົນລາວຢູ່ຕ່າງປະເທດ ແລ້ວກະຄົນໄທ. ຄົນລາວເບິ່ງອີ່ຫຼີກະບໍ່ຫຼາຍດອກທຸກຄົນ ຄົນລາວທີ່ວ່າຢູ່ປະເທດລາວເນາະ. ອັນນີ້ເຮົາກະຖ່າຍເບິ່ງເພື່ອບາງຄົນທີ່ວ່າມາທ່ຽວໄທຢູ່ ແຕ່ວ່າບໍ່ເຄີຍມາຂຶ້ນລົດໄຟຟ້າຈັ່ງຊີ້ ກະຖ່າຍບັນຍາກາດໃຫ້ເບິ່ງເນາະ. ໂອ້ ເຕັມທຸກຫ້ອງເລີຍເນາະ. ມາລະ 2 ມິນິດ ຮອດລະ ໃສ່ ຮອດລະທຸກຄົນ ສີອຸດົມ. ທາງອອກ ເຈົ້າປະຕູເລີຍເນາະ. ເບິ່ງແມັບກ່ອນ ແລ້ວປະຕູນີ້ໃນຫ້ອມນີ້ເລີຍ ປະຕູໜຶ່ງ ທາງອອກ ອອກຊິດຊ້າຍ. ນີ້ຕ້ອງປ່ອນຄືນເນາະ. ທາງອອກສອງ. ໂອ້ ຍ່າງໄກເດ້ນີ້ ຍ່າງກັບໄປພຸ້ນ. ບາດນີ້ກໍຍ່າງໄປອີກ 1.5 ກິໂລທຸກຄົນ 20 ນາທີເນາະ. ຊິວໄປ. ໂອ້ ເດີນທາງມາແຕ່ແອພອດລິງນີ້ ເກືອບ 2 ຊົ່ວໂມງເດ້ນີ້ທຸກຄົນ ບໍ່ທຳມະດາເລີຍ. ຮ້ອນແລ້ວບັດນີ້. ກໍຊິວໆຢູ່ແຫຼະ ເພາະວ່າເຮົາບໍ່ໄດ້ອອກກຳລັງກາຍເລີຍເດ້. ຊ່ວງນີ້ໜ້າບວມ ມາກິນແຊບທຸກຄົນ. ຕັ້ງຢາກຍ່າງໄປເລີຍ ເອີ້ນໂບກໍໄດ້ຢູ່ ແຕ່ວ່າຍ່າງອອກກຳລັງກາຍເພື່ອສຸຂະພາບອີກ. ເລີ່ມຫິວເຂົ້າເລີຍ ອາດຈະໄປຊອກຫຍັງກິນກ່ອນ. ກິນຕຳບັກຫຸ່ງເດ້ ໃຫ້ບ່າວຄຳສີໄປ ພາໄປເນາະ. ພີ່ອຸ້ຍໜ້າຈະມີລົດຈັກຢູ່. ເຫຼືອ 10 ນາທີເນາະທຸກຄົນ. ອາກາດມັນເອົ້າເວີຍຕອນນີ້ ອາກາດເອົ້າເນາະ. ຫາເຊເວັ່ນຢູ່ ໄປກິນນ້ຳເຢັນໆ ຄັກໆ. ເຂົ້າກັບຟີລຕ່າງປະເທດເນາະ ມາທ່ຽວຕ່າງປະເທດເດ້ ປະເທດໄທ. ຍ່າງເອົາ. ຮ້ອນເນາະ. ກິນເຂົ້າກັນບໍ່ນີ້? ໂອ້ ເຫັນລົດບີບແກທຸກຄົນ. ກຳລັງຍ່າງໄປເຫຼືອ 700 ແມັດເນາະ. ໄປວະນີ້ ຄຳສີບໍ່ວະ? ໂອ້ ສະບາຍດີພີ່ເອີຍ. ສະບາຍດີ ສະບາຍດີ ສະບາຍດີ. ອ້າວ ໃສປານນັ້ນວ່າບໍ່ວ່າງ? ອ້າວ ມຶງມາແຕ່ໃສ? ມາແຕ່ນອກ ໄປກິນເຂົ້າກັບພີ່ອຸ້ຍ ໄປ. ກູຍ່າງຈົນຊິຮອດແລ້ວ. ໂອ້ ນີ້ມາຮອດບ້ານພີ່ອຸ້ຍເນາະທຸກຄົນເນາະ. ມື້ນີ້ເຮົາກະຊິ ໃຊ້ຄຳວ່າ ຢູ່ກີ່ວັນນີ້? ປະມານ 4 ວັນຄັບ. ກັບພ້ອມຄຳສີເດ້. ຄຳສີ ມຶງກັບມື້ໃດ? ຍັງຊິປຶກສາກັບມຶງຢູ່. ພາສປອດເນາະ ຢູ່ໄດ້ 30 ວັນເດ້. 60 ເດ້ເຮີ້ຍ. 60 ຊະບໍ? ຈັກແລ້ວ ຍັງຊິໃຫ້ມຶງເບິ່ງໃໝ່ຢູ່ນີ້. ມຶງຕ້ອງ ບໍ່ຮູ້ຄືກັນວ່າທຸກຄົນເນາະ ວ່າພາສປອດຈາກລາວມາໄທມັນໄດ້ຈັກມື້ເນາະ. ແຕ່ວ່າຕອນນີ້ຂ້ອຍນີ້ໃກ້ຊິຮອດເດືອນແລ້ວ ຕອນນີ້ຂ້ອຍມາວັນທີ 11 ມື້ນີ້ວັນທີ 4 ແລ້ວ. ດຽວຕ້ອງເບິ່ງອີກເທື່ອໜຶ່ງກ່ອນ. ຕົກມາຮອດເນາະ. ມຶງກໍເປັນຫ່ວງພຸ້ນເນາະ ມຶງຢ້ານກູຫຼົງທາງ. ບໍ່ ກູຊິໃຫ້ມຶງເມົາໄດ້ວ່າກູຊິຖ່າຍຄລິບ. ກູ ມຶງບໍ່ຫຼົງດອກ ຫຼົງ ມຶງບໍ່ຫຼົງດອກ ສ່ຳນີ້ເອີຍ. ບ່າວສີກໍເປັນຫ່ວງ. ໂອ້ຍ ເປັນຫ່ວງ. ບອກເອົາທຸລຽນມາຝາກຄຳສີດ້ວຍ. ເຫັນບໍ່? ແມ່ນ ເຫັນມີຄົນຄອມເມັນອີກ ແຕ່ວ່າເບິດແລ້ວເດ້. ກິນທຸລຽນຢູ່ບໍ່? ທຸລຽນ ພີ່ຄອມເມັນໄປ. ອໍ ອໍ ພີ່ອຸ້ຍເຫລອ? ອໍ ພີ່ອຸ້ຍເນາະ. ໂອ້ຍ ຄອມເມັນຫັ້ນອ່ານ JP ພີ່ອຸ້ຍເດ້ JP JP ໂລໂກ້ອັນນີ້. ວັນນີ້ເຮົາກໍມາຫາຄຳສີເນາະທຸກຄົນ ກໍນອນນີ້ແຫຼະ. ຫຼືວ່າຈະກິນ ອັນໃດ? ລາບໝູຫວາ? ຢາກລອງຢູ່. ກິນແມ່ ກິນແມ່ ໄປຊື້ເດ້. ເອົາມື້ອື່ນກ່ອນ ມື້ອື່ນກ່ອນຊະ. ວານກໍລາບແລ້ວ ມື້ວານມື້ກ່ອນ ມີແຕ່ລາບອະບາດນີ້. ສ່ວນມາກກິນລາບເລີຍດຽວຢູ່ນີ້. ນີ້ໄງ ກໍຄົວຢູ່ນີ້. ໂອ້ ບໍ່ແຫຼະ ແຕ່ວ່າເຄື່ອງມັນເທິງໃດ໋. ໃສ່ໝວກກັນນັອກແດ່ຕິ ໄປໃສກະ. ນີ້ຕະຫຼາດ ນີ້ຕະຫຼາດໜ້າປາກຊອຍ. ລາບອັນນີ້ ເອົາລາບອັນນີ້ກໍໄດ້ ລາບອັນນີ້ແຫຼະ ເພາະພຸ່ງນີ້ໄປພີ່ໄມ່ຢູ່ໄງ 4 ວັນ. ໂອ້ ໜ້າກໍໄດ້ ມື້ໜ້າກໍໄດ້. ບໍ່ ມື້ໜ້າກໍໄດ້. ຍັງລອງໄປຖ່າຍຄລິບ. ຍັງຊິໄປກິນຕົວະ ພີ່ນ້ອງ. ໄປຣີວິວ ໄປກວດໄປວັນນີ້. ເຮົາກໍນອນນີ້ແຫຼະ ນອນກັບຄຳສີຢູ່ນີ້ທຸກຄົນ. ປິດຄລິບໄດ້ນີ້. ເດີນທາງມາ ໄປລົງສຸວັນນະພູມ ກູກໍເຂົ້າໄປເຊັກອິນກ່ອນ. ຊິບິນຢູ່ແມ່ນບໍ່? ຊື້ຕົ໋ວໄວ້ບໍ່? ບໍ່ ເຂົ້າໄປເຊັກອິນເດ້. ມັນກໍໃກ້ຢູ່ ສຸວັນນະພູມອະ. ແມ່ນ. ແລ້ວນັ່ງລົດໄຟຟ້າມາ ແອພອດລິງ ງ່າຍໆ ສະດວກສະບາຍນະ ມາໄທນີ້ແບບ ສະດວກ ບໍ່ຕ້ອງຄິດເລື່ອງວ່າ ອີ່ຫຼີ ບໍ່ມີລົດ. ແບບມັນມີ ມັນຕໍ່ກັນໝົດເດ້ ຄອນເນັກຊັນເຊື່ອມກັນໝົດ. ຂຶ້ນລົດໄຟຟ້າເປັນອະ. ແມ່ນ. ສະບາຍ. ນັ່ງລົດໄຟຟ້າເປັນ. ໄປໄຫນກໍໄວດ້ວຍ ລົດໄມ່ຕິດດ້ວຍ. ນັ້ນແຫຼະ ຍັງຄັກໄປຢູ່ໄທ ແບບເຮົາຊິໄປໃສ ສົມມຸດຢູ່ບ້ານກໍເອີ້ນແກັບເອີ້ນຫຍັງແປັບດຽວ. ເອີ້ນໂບເຂົ້າແອັບແລ້ວກໍພາໄປງ່າຍ. ຢູ່ລາວບໍ່ມີລົດແລ້ວ ແລ້ວເຮົາກໍເວົ້າພາສາໄທເປັນເດ້. ມັນກໍງ່າຍ. ເວົ້າພາສາລາວກໍໄດ້ນະ ຊິວ່າໄດ້. ເວົ້າພາສາລາວ ໄປເຖິງໄຫນຕົວໄຫນແລ້ວ. ແມ່ນ. ໄປຝັ່ງນູ້ນ. ແມ່ນ. ແຄ່ນີ້ນີ້ຈິບໆ ຈິບ ຈິບໆ. ມາຮອດແລ້ວທຸກຄົນ ໂຊຊິຮອດ 2 ຊົ່ວໂມງກວ່າພຸ້ນໃດ໋ນີ້ ມາແຕ່ 2 ໂມງ. ໃຊ່. ຈາກພັດທະຍາບໍ່? ບໍ່ 2 ໂມງຮອດອັນເດີ່ນບິນເດ້. ອໍ ຈາກເດີ່ນບິນມາອີກ 2 ຊົ່ວໂມງ ຄືຈະວ່າແປັບດຽວເດ້ ບໍ່ໄດ້ເຫິງ. ເບິ່ງແມັບຫັ້ນນະ ຄັນເອີ້ນລົດຫັ້ນນະ ລົດຕິດ 35 ນາທີ. ມັນຕິດ. ແມ່ນ ມັນໃກ້ແຕ່ມັນຕິດ ມັນໃກ້ແຕ່ມັນຕິດ ໄປເຄິ່ງກິໂລອະ ເປັນຊົ່ວໂມງອະ ສາມນາທີວ່າໄປ ມັນກໍເລີຍວ່າຕອນແລກຊິເອີ້ນໂບ ແຕ່ວ່າເອີ້ນ 2 ໂມງນີ້ນີ້ ໂອ້ຍ ທາງດ່ວນຍັງລົດຕິດ ແມ່ນບໍ່? ເມື່ອເຈີກັນ ໄອ້ຊ່ວງເຢັນຢ່າງນີ້ ໄປພະລາມ 3 ຫັ້ນ ຍັງລົດຕິດ. ເຈີກັນຄລິບໜ້ານະທຸກຄົນ ຢູ່ກັບຄຳສີແຫຼະ ພາໄປແດ່ຕິ ພາໄປເມົາເນາະ ບາຍບາຍ.